ແນວຄວາມຄິດ ຄິດໄປເອງ ຈິນຕະນາການໄປເອງ ຄິດວ່າມັນຊິເປັນໄປໄດ້ ແຕ່ມັນຊິເປັນໄປໄດ້ບໍ່ເນາະ? ນີ້ເຫັນບໍ່ທາງຫຼັງ ພໍ່ທີ່ເຄີຍລ້ຽງໜູ ກະດຽວນີ້ເຊົາລ້ຽງແລ້ວ ກະເອົາມາຕັ້ງໄວ້ລອງເບິ່ງ ເພື່ອວ່າຄິດວ່າເຜິ້ງຊິເຂົ້າມາຢູ່ເນາະ. ເພາະວ່າຫຍັງ ແນວຄວາມຄິດກໍໄດ້ມາຈາກເຫັນເຜິ້ງມັນເຂົ້າໄປຢູ່ໃນທໍ່ສ້ວມ ທໍ່ສ້ວມບ້ານເຮົານະ ເຫັນຢູ່ຫຼາຍໝ່ອງຫຼາຍທີ່ ກໍເລີຍມາອອກແບບ ເອົາມາວາງໄວ້ນຳປ່ານຳດອນ ດອນນາລຸງພອນນີ້ລະເນາະ. ດຽວມາເບິ່ງນຳກັນວ່າເຮັດຈັ່ງໃດ ແລ້ວກະມັນຊິເປັນໄປໄດ້ບໍ່ເນາະ? ບໍ່ມີແນວລໍ້ ບໍ່ມີນາງພະຍາມາຢູ່ດອກ ເອົາເຮັດໄວ້ຊື່ໆ ເພື່ອມັນເຂົ້າມາຢູ່ເນາະ. ດຽວຕິດຕາມໄປເບິ່ງນຳກັນຄັບພີ່ນ້ອງ. ນີ້ປ່ານີ້ລະ ເອົາທໍ່ມາວາງໄວ້ສາມທໍ່ ສາມຈຸດ ຄິດວ່າຊິໃຫ້ເຜິ້ງມາຢູ່ເນາະ. ນີ້ ເອົາທໍ່ມາຊ້ອນກັນໄວ້ ແລ້ວເອົາໄມ້ມາຕີໄວ້ແບບນີ້ ກະວ່າຊິໃຫ້ເຜິ້ງມາເຮັດຮັງໃສ່ນີ້ຊັ້ນເດ້ ມັນຊິຄືຄວາມຄິດບໍ່ເນາະ? ແລ້ວກະຊິເອົາຝາມາປິດໄວ້ ແລ້ວກະຊິເຈາະຮູ ເຈາະໄວ້ແລ້ວນີ້ ກະວ່າໃຫ້ເຜິ້ງເຂົ້າມາຕາມຮູນີ້ເນາະ ເຂົ້າເຮັດຮັງ. ຄິດວ່າຊື່ໆວ່າ ພີ່ນ້ອງຄິດວ່າຊິເປັນໄປໄດ້ບໍ່? ໃນປ່າໃນດອນນີ້ລະ ເຮັດໄວ້ສາມທໍ່. ດຽວຕິດຕາມເບິ່ງເດີພີ່ນ້ອງເດີ ຖ້າເຜິ້ງເຂົ້າມາຢູ່ຍາມໃດຊິຖ່າຍໃຫ້ເບິ່ງອີກເທື່ອໜຶ່ງເນາະ. ອັນນີ້ຊິເອົາກ່າຍປາກທໍ່ໄວ້ ໄວ້ຖ້າໃຫ້ເຜິ້ງມາເຮັດຮັງຈັບໃສ່ນີ້ ຄວາມຄິດ. ຕີມັນຕຶງໆເຄັ່ງໆໄວ້ ແລ້ວດຽວຝານີ້ ຝານີ້ມາປິດໄວ້ ໃຫ້ເປັນຖ້ຳເປັນໂພງ ກະວ່າຊິໃຫ້ເຜິ້ງມາອາໄສຢູ່ໃນນີ້ ຊ່ວງດອກໝາກມ່ວງ ດອກງິ້ວ ດອກອັນນີ້ບານ. ອັນນີ້ກະປິດຝາແລ້ວລຽບຮ້ອຍເນາະ ຈົ່ງຮູໄວ້. ລອງເບິ່ງເນາະ ວ່າເຜິ້ງຊິເຂົ້າມາຢູ່ບໍ່ເນາະ ມາຢູ່ກໍດີ.